ຄັນຄົນນອກມາກໍສາມາດຊື້ຫົວອາຫານມາເກືອໄດ້ແມ່ນບໍ່? ແມ່ນ. ໂອ້ ສາມາດມາເກືອໄດ້ຄືກັນ. ໂອ້ ມາແຕ່ໄທເນາະ. ຄ່ະ. ຈັງຫວັດເພີເລີ? ຢູ່ນະຄອນພະນົມນີ້. ຢູ່ນະຄອນພະນົມ. ຄ່ະ. ອ້າວ ຮອດລຽບຮ້ອຍພີ່ນ້ອງ ຈຸດຊົມວິວຂຸນກອງແລ. ມື້ນີ້ຂ້ອຍຊິເດີນທາງໄປແຫຼ່ງທ່ອງທ່ຽວແຫ່ງໜຶ່ງຂອງເມືອງຫີນປູນ ແຂວງຄຳມ່ວນພີ່ນ້ອງ ບ້ານໂພນຄໍ້. ຕອນນີ້ເຮົາມາຮອດບ້ານໂພນຄໍ້ນະ. ໂອ້ໂຫ ທຳມະຊາດແຖວນີ້ ໂອລະນໍເລີຍແຖວນີ້. ອ້າວ ພູຜາປ່າດົງທັງນັ້ນເລີຍ. ແມ່ໂຕ ເຂົາກຳລັງເລີ່ມມາເຮັດນາຢອດນາຫວ່ານແຖວນີ້. ທຳມະຊາດພູຜາງາມຂະໜາດເລີຍພີ່ນ້ອງ. ບວກກັບລະດູຝົນລະ ຂຽວງາມຕະຫຼອດການເລີຍແຖວນີ້. ເປົ້າໝາຍໃນການເດີນທາງມື້ນີ້ ພວກເຮົາຊິພາທຸກຄົນໄປທ່ຽວແຫຼ່ງທ່ອງທ່ຽວແຫ່ງໜຶ່ງຂອງແຂວງຄຳມ່ວນ ນັ້ນກໍຄືຂຸນກອງແລພີ່ນ້ອງເອີຍ. ໄດ້ຍິນແຕ່ຊື່ ແຕ່ຂ້ອຍກໍບໍ່ທັນເຄີຍມາຈັກເທື່ອ. ສະນັ້ນຖືເອົາໂອກາດມາທ່ຽວຄັ້ງນີ້ ພາພໍ່ແມ່ພີ່ນ້ອງໄປຮັບຊົມທິວທັດທຳມະຊາດທີ່ສວຍງາມ ຢູ່ທີ່ຂອບເຂດຂຸນກອງແລນະ. ດຳນາເດ້ນະ ດຳນາແລ້ວແຖວນີ້. ຄັກເອີຍ ອັນນີ້ ດຳນາແລ້ວ. ເຂົາເຈົ້າປູກກົກໄມ້ອິນທີ ເລາະຕາມທາງເຮົາໄປນີ້ ມັນກໍປະດັບປະດາຄວາມງາມ. ອັນນີ້ຄືບ້ານນາຄື ບ້ານນາຄື. ໂອ້ໂຫ ວິວສອງຂ້າງທາງສຸດຍອດເລີຍ. ອໍ ຢູ່ນີ້ມີບ້ານພັກພ້ອມນະ ຢູ່ນີ້ນະ. ຖ້າວ່າຜູ້ໃດຈະມາທ່ຽວຂຸນກອງແລກໍມີເຍອະ ໄປນອນໄກ ມີເຍອະ ເຮົາເທດສະບານແຂວງກໍມາພັກຢູ່ນີ້ ບ້ານພັກສີບຸນເຮືອງ. ມີບ້ານພັກຫຼາຍ ສອງສາມຫ້ອງປະມານນີ້ລະ. ງາມເນາະແຖວນີ້ ທຳມະຊາດງາມ ງາມ ພໍ່ແມ່ພີ່ນ້ອງເອີຍ. ທາງໄປກໍງາມ ເຂົາເຈົ້າປະດັບປະດາເສັ້ນທາງງາມໃດ໋. ມີກົກໄມ້ທີ່ ຊ່ວງນີ້ກໍມັນເປັນດອກສີແດງແດງ ປະດັບຄວາມງາມໃນການເດີນທາງ. ທຸກຄົນນີ້ຊື່ນຫູຊື່ນຕາລະ. ອັນນີ້ຄືບ້ານນາຄື ເມືອງຫີນບູນ ແຂວງຄຳມ່ວນ ທຸກຄົນນະ. ພວກເຮົາຊິໄປຂຸນກອງແລ ຂຸນກອງແລໜ້າຈະພຸ້ນແຫຼະ ຢູ່ບ່ອນພູຫີນນ້ຳໜໍ່ພຸ້ນແຫຼະທຸກຄົນ. ຊ້າຍມືນີ້ ຂ້ອຍເຫັນແວບໆ ຊົມວິວເຫັນບໍ່? ອັນນັ້ນໜ້າຈະເປັນສະພານທີ່ເຂົາໄຕ່ຂ້າມໄດ້ໄປໄດ້ຫັ້ນໃດ໋. ທີ່ເຂົາ ຕື່ນຫູຕື່ນຕາ ຄັ້ງແລກໃນຊີວິດທີ່ໄດ້ມາເຫັນທິວທັດທຳມະຊາດທີ່ງາມແບບນີ້. ຈັດໄປເຮີເລີຍ ແຂວງຄຳມ່ວນພີ່ນ້ອງ. ອັນນີ້ຄືເສັ້ນທາງເຮົາໄປ ພວກເຮົາຊິເອົາລົດເອົາເພິ່ນມາໄວ້ຢູ່ນີ້ ບ່ອນຈອດລົດ. ນີ້ ປໍ ຜູ້ສາວມາທ່ຽວເຮີ້ຍ ຜູ້ສາວ ຜູ້ສາວ ນັກທ່ອງທ່ຽວມາຫຼາຍໆເດ້ ໂດຍສະເພາະຄືແຂກຕ່າງປະເທດ. ອໍ ເຂົາກຳລັງປັບປຸງໂປແປງນະ. ເຮົາມາຍາມໜ້າຝົນນີ້ ທຳມະຊາດມັນຈະງາມແດ່. ໂອ້ໂຫ ມີລົດເມມາ ລົດເມມາທ່ຽວ. ຈຶກ ປອ ອັນນີ້ໜ້າຈະເປັນບ້ານພັກເນາະ ບ່ອນພັກບໍ? ປາດ ນີ້ໂຮມສະເຕເຂົາເຮັດຄັກເດ້ ຕິດແອພ້ອມ. ຢູ່ໃນບໍລິເວນນີ້ເຂົາເຈົ້າຈະເຮັດອັນບ່ອນພັກຄືນະ ຖ້າວ່າຜູ້ໃດຢາກນອນຢູ່ນີ້ກໍພັກຜ່ອນໄດ້. ມີບ້ານພັກລຽບຮ້ອຍທຸກຄົນ ມີໂຮມສະເຕໃຫ້ນອນ ເຂົາເຈົ້າຈະເຮັດເປັນແບບນີ້. ຄົນມາຫຼາຍໆເດ້ຊ່ວງນີ້ນະ ແຕ່ລະມື້ແຕ່ລະມື້ມີນັກທ່ອງທ່ຽວມາ. ໂອ້ໂຫ ອັນນີ້ຄືການທ່ອງທ່ຽວແບບມີອິດສະຫຼະທຸກຄົນ. ພຸ້ນ ທາງຂຶ້ນເຮົາຊິໄຕ່ຂ້າມຂົວໄປພຸ້ນລະ. ເອົາ ເພິ່ນກຳລັງເຮັດຂ ອບເຂດບໍລິເວນແຖວນີ້ ປັບປຸງໃຫ້ມັນງາມໆ ທຸກຄົນ. ນີ້ມີບ່ອນນັ່ງຫຼິ້ນ ຈະເຮັດຕະຫຼາດຮ້ານຄ້າ ແລ້ວກໍມີລົດຊິງບໍລິການອີກເນາະ. ຜູ້ໃດຢາກຂັບລົດອັນນີ້ກໍຂັບ ທຸກຄົນ. ເອົາ ຖືວ່າເປັນສະຖານທີ່ທ່ອງທ່ຽວອີກແຫ່ງໜຶ່ງຢູ່ໃນ ສປປ ລາວເຮົາທີ່ງາມ ທຸກຄົນເອີຍນະ. ພຸ້ນ ຈຸດຊົມວິວຈະຢູ່ເທິງ ທຸກຄົນ. ມື້ນີ້ນີ້ຊຸມເຮົາຊິພາທຸກຄົນນີ້ຍ່າງຂຶ້ນໄປນີ້ ບໍ່ຮູ້ວ່າພວກເຮົາຊິຂຶ້ນຮອດຫຼືບໍ່. ຫັ້ນເດ ເຂົາເຈົ້າຂີ່ລົດນີ້ນະ. ອໍ ນີ້ ໄປໄດ໋ ຂັບຂີ່ໄປເລີຍນີ້ ຊ້ອນກັນ ຈະມີທາງ ເສັ້ນທາງ. ອໍ ຄັກເນາະ. ເຮັດແອດເວັນເຈີເລີຍ. ອໍ ເອົາ ຜູ້ໃດຢາກມາຂີ່ ມາຂີ່ໄດ້ທຸກຄົນເດ້. ໂອ້ ຄັກເນາະ. ມີແຕ່ຜູ້ສາວ ມາເບິ່ງຜູ້ສາວຂັບລົດ ຈະມີໄກນຳທ່ຽວໄປ. ໂດຍ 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 ໄປເລີຍ ໄປເລີຍ ເຮັດ. ອໍ ຄັກໄດ໋ ມັນກໍສຸດຍອດຢູ່ໃນນີ້ ຢູ່ໃນນີ້ແຫຼະທຸກຄົນນະ. ອໍ ມີບ່ອນນັ່ງຈິບເຄື່ອງດື່ມຮຽບຮ້ອຍຢູ່ນີ້. ຈະມີພະນັກງານພາທ່ຽວທຸກຄົນ. ມັນກໍຄັກໄປອີກແນວໜຶ່ງໄດ໋ທຸກຄົນ. ນີ້ ມີໜອງສະລ້ຽງປາ ສະຖານທີ່ຫຼິ້ນນ້ຳ. ເອົ້າ ເດ້ ເຂົາເຈົ້າຂຽນປ້າຍນີ້ເລີຍ ຂຸນກອງແລ. ແມ່ນ ໂອ້ຍ ຄັກອີ່ຫຼີ ງາມ ງາມກວ່າສະຖານທີ່ແຫ່ງອື່ນ ຕາມຂ້ອຍເບິ່ງ. ອໍ ຄັກເນາະ ຄັກເນາະ. ໂອ້ໂຫ ສຸດຍອດເລີຍ. ຮະ ມີປາບໍ່ເຮີ້ຍ? ອໍ ຜູ້ສາວເກືອປາເນາະ. ກໍໂອເຄແຫຼະ. ອັນນີ້ຄືທຳມະຊາດທີ່ຄົນເຮົາປັ້ນແຕ່ງ. ນີ້ປາ ປານີ້ຫຼາຍເດ້. ຊື່ມັນຄືກັນແມ່ນບໍ່? ໂອ້ ນ້ອງເອີຍ ເປັນຜູ້ສາວເກືອປານີ້ ພະນັກງານຕ້ອນຮັບເພິ່ນມາເກືອ. ຄັນຄົນນອກມາກໍສາມາດຊື້ຫົວອາຫານມາເກືອໄດ້ແມ່ນບໍ່? ແມ່ນ. ໂອ້ ສາມາດມາເກືອໄດ້ຄືກັນ. ຫຼາຍຈັກດີອີ່ຫຼີເນາະ. ໂອ້ ຈັກຫຼາຍບໍ່ຫຼາຍ ໂຕບັກໃຫຍ່ໆ ເພິ່ນວ່າເປັນຝູງເປັນຝູງເລີຍ. ອັນນີ້ປາທຳມະຊາດທີ່ເຂົາເຈົ້າອະນຸລັກໄວ້. ປາທຳມະຊາດເນາະ. ໃຫ້ນັກທ່ອງທ່ຽວເດີນທາງມາ ແລ້ວກໍສາມາດມາເກືອໄດ້ ຊື້ຫົວອາຫານ ເກືອມາໄດ້. ມີແຕ່ໂຕໃຫຍ່ໆເດ້ນີ້ ສ່ຳຝ່າມື ຝ່າມື. ປາປາກເນາະ ແມ່ນບໍ່? ຄືບໍ່ປາປາກ ບໍ່ແມ່ນເນາະ. ປາຫຍັງວະ ນີ້ນະ. ໂອ້ໂຫ ໂອ້ ເລິກເລີຍ. ໂອ້ ອີເບະປາ. ໂອ້ ປາ ສຸດຍອດ. ນີ້ ມາຈຸດນີ້ໄດ້ຊົມທັງທຳມະຊາດ ໄດ້ຊົມທັງອັນນີ້ແຫຼະ ການເກືອປູເກືອປາ ພີ່ນ້ອງເນາະ. ແລະທາງດ້ານນີ້ກໍຈະເປັນການລ່ອງເຮືອ. ອັນນີ້ຫ້ວຍ ນ້ຳຫ້ວຍ ແມ່ນ້ຳຫຍັງໂຕນີ້? ແມ່ນ້ຳກອງແລ. ແມ່ນ້ຳກອງແລເລີຍເນາະ. ໂອ້ ເອົາແໜມາຈວດເອົາໄດ້ເນາະ. ອັນຢູ່ອັນນັ້ນກະ ປານີ້ຈະເປັນປາທຳມະຊາດ ປາຈາດ ປານີ້ແຫຼະທຸກຄົນ. ໂຕນ້ອຍກໍມີ ໂຕໃຫຍ່ກໍມີ. 200,000 ບໍ່? 210,000 210,000 210,000 ນີ້ໄປຮອດຈຸດໃດ? ມີແຕ່ຈຸດ ຈຸດຊົມວິວຢູ່ສູງນີ້ເນາະ. ຖ້າເຮົາຢາກຍ່າງໄປພຸ້ນເດ ເທົ່າໃດ? 380,000 380,000 ຜູ້ໜຶ່ງແມ່ນບໍ່? ໂດຍ. ອໍ. ເຮົາຊິຂຶ້ນໄປຈຸດສູງໆຫັ້ນແຫຼະທຸກຄົນ. ຈຸດຊົມວິວມີແຕ່ 170,000 ເນາະ ເອີ 70 ເນາະ. ໂດຍ ຄົນໜຶ່ງ 70,000. ຜູ້ໜຶ່ງບໍ່? ຜູ້ໜຶ່ງ 70. ອໍ ຜູ້ໜຶ່ງ 70,000 ກີບ. ເຮົາຊິຂຶ້ນໄປຈຸດສູງໆ ຂຶ້ນໄປຖ່າຍຮູບພີ່ນ້ອງ. ສາມຄົນພໍດີ 210,000 ແມ່ນບໍ່? ອໍ ໄປ ພວກເຮົາຊື້ປີ້ແລ້ວ ພວກເຮົາຊິຂຶ້ນນີ້ທຸກຄົນ. ນີ້ ບອກເຂົາເຈົ້າຕິດທຸງຊາດລາວແຫຼະ ຜູ້ໜຶ່ງ 70,000 ກີບ. ອໍ ຫາກະຮອດຫາງມັນອັນນີ້ ຫາກະຮອດຫາງມັນເນາະ. ໄປ ພວກເຮົາຊິຂຶ້ນໄປພຸ້ນແຫຼະ. ຖ້າວ່າເຮົາຈະຍ່າງໄປຮອດແຕ່ລະຈຸດ ແຕ່ລະຈຸດນີ້ ຜູ້ໜຶ່ງ 320,000 ກີບທຸກຄົນເດ້ນະ. ຊິມີບ່ອນເຊັກອິນ ບ່ອນຖ່າຍຮູບ ຜູ້ໃດຈະຂີ່ເຮີ ຂີ່ເຮີນະ. ກໍເປັນສະຖານທີ່ແຫ່ງໃໝ່ ແຫຼ່ງທ່ອງທ່ຽວແຖວນີ້ງາມທຸກຄົນເດ້. ຖ້າວ່າຜູ້ໃດຢາກມາສຳຜັດດ້ວຍຕາຂອງຕົວເອງ ກໍເດີນທາງມາໄດ້ນະ ມາເລີຍ ຂຸນກອງແລ ຢູ່ເຂດເມືອງຫີນບູນ ແຂວງຄຳມ່ວນທຸກຄົນ. ໂອ້ໂຫ ນີ້ມີຫ້ອງນ້ຳພ້ອມໄດ໋ ໄປພຸ້ນລະ. ບ່ອນນອນອັນນີ້ນະ ຜູ້ໃດຈະມານອນກໍມານອນນີ້ ພາລູກພາເມມານອນກໍມາທຸກຄົນເລີຍ. ນີ້ ເອີ ຄັກເນາະ. ພັກຜ່ອນ ແບບຄອບຄົວບໍ່ ອໍ ແບບ ຄູ່ ແບບ ໂອ້ ຄັກໆໆ ນີ້ ອັນນີ້ຄືຕົ້ນກະໂດນ ອັນນີ້ເຂົາເຈົ້າອະນຸລັກໄວ້ນີ້ ຕົ້ນກະໂດນ. ຫຼາຍໆຄົນ ຫຼາຍໆແຂກທ່ອງທ່ຽວມາແຕ່ຕ່າງປະເທດກໍຫຼາຍ ມາແຕ່ພາຍໃນກໍຫຼາຍທຸກຄົນ. ໃນຊ່ວງເວລາທີ່ວ່າງໆ ແນະນຳມາທ່ຽວທຸກຄົນ. ເຂົາເຈົ້າກໍຮັກສາຄວາມສະອາດໄດ້ດີນະ. ອໍ ຫາເດ້ ສ່ວນຫຼາຍກໍພີ່ນ້ອງປະເທດໄທມາຫຼາຍ. ອໍ ໂທ້ ຜູ້ໄປຜູ້ມາເນາະ. ໄປທາງພຸ້ນ. ເອີ ເອົາ ພວກເຮົາກຳລັງຍ່າງໄປເລື້ອຍໆທຸກຄົນ. ພຸ້ນ ຈຸດໝາຍປາຍທາງ ພວກເຮົາຊິຂຶ້ນພຸ້ນລະ. ຂຶ້ນໄປຈຸດຊົມວິວ. ໂອ້ ຢູ່ນີ້ມີນ້ຳຕົກຕາດພ້ອມ ຢູ່ນີ້ຄັກເອີຍ. ອັນນີ້ລົງມາແຕ່ເທິງແລ້ວບໍ່? ໂດຍ ໂດຍ. ຂຶ້ນພຸ້ນເລີຍເນາະ. ຂຶ້ນລະຮອດທຸ່ງລະ. ໂອ້ ຍ່າງຮອດເສີຍເນາະ. ຮອດເສີຍໄດ໋. ເມື່ອຍເຕີບ. ພັກຜ່ອນ. ເອີ ພັກໄປນຳ. ພັກຈັກເທື່ອ? ບໍ່ເຮັດ ບໍ່ເຄີຍນັບ. ມີໄດ້ນັບເລີຍ. ໂດຍ ເອີ ເອົາ ຂອບໃຈ ຂອບໃຈ. ເອີ ອອກກຳລັງກາຍແດ່ເນາະ. ເຊໂນບໍ່? ອໍ ຄັນສາວເຊໂນແຫຼະ. ຄັນເຊໂນແລ້ວດຳໜ້າໂນ້ນໄດ໋ ເຊໂນໄດ໋. ອັນນີ້ເຫັນ FC ເອງຕິດຕາມລາວຢູ່ໃນແມ່ໃຫຍ່. ອໍ ພໍ່ອໍສີຫອມ. ໂອ້ ໂອ້ ສະບາຍດີ ສະບາຍດີຄືກັນ ສະບາຍດີ. ລົງມາແຕ່ເທິງແລ້ວເນາະ. ໂດຍ ເອີ ລົງມາແຕ່ເທິງແລ້ວ. ຊຸມເຮົາຊິຂຶ້ນໄປພຸ້ນບາດນີ້. FC ຫຼາຍໆ ພີ່ນ້ອງ. ອໍ ມີນ້ຳຕົກ ມື້ນີ້ນັ່ງພັກຜ່ອນແລ້ວເນາະ. ເອີ ນັ່ງພັກຜ່ອນ. ໂອ້ ຮ້ອນແຫຼະ ອາບນ້ຳລ້າງມືຢູ່ນີ້ຄັກເນາະນີ້. ເອົາ ນ້ຳນີ້ ນ້ຳໄຫຼຕະຫຼອດເລີຍເດ້ ນ້ຳນີ້ເດ້. ຈະດູດໄປແຕ່ນີ້ແຫຼະ ດູດຂຶ້ນແລ້ວກໍປ່ອຍລົງມາ. ເຮັດເລີຍກໍເຮັດເພື່ອຄວາມງາມທຸກຄົນ. ອໍ ຂີ່ເຮີຮອດພີ້ແລ້ວເນາະ. ເອົາ ເພິ່ນເລີຍຈະຂີ່ເຮີຂີ່ທຸກຄົນນີ້. ຄັກເນາະ ເຂົາຂີ່ເຮີຄັກໄດ໋. 180,000 ບໍ່? ອໍ ຜູ້ໜຶ່ງ 180,000 ເນາະ. ອໍ ເຮົາຈະມາຈ່າຍປີ້ຢູ່ນີ້. ມາບໍ່ນີ້? YouTube ແມ່. ໂອ້ ໂອ້ ເດີນທາງມາແຕ່ເຊໂນຄືກັນບໍ່ແມ່? ມາແຕ່ສະຫວັນນະເຂດ. ສະຫວັນ ໂອ້ ບ້ານດຽວ ບໍ່? ຄັ້ງແລກ. ບ້ານໂພນສະຫວັນ. ຄັ້ງແລກໃນຊີວິດ. ໂດຍ ໂດຍ. ບໍ່ເມື່ອຍ ບໍ່ເມື່ອຍ. ໂອ້ ຄັກເນາະ ໄດ້ເຫັນແລ້ວມັນງາມເນາະ. ນ້ຳມັນແຕກ ນ້ຳມັນແຕກ. ໂດຍ ໂດຍ ໂດຍ. ນ້ຳມັນ 2 ໂລ ໄດ້ຈັ່ງມາ ຈັ່ງຮອດຈັ່ງເຖິງ. ມາຜະຈົນໄພອີກເນາະ. ມາຜະຈົນໄພເດີ ໄດ້ຍ່າງຂຶ້ນ ໄດ້ອອກກຳລັງກາຍພ້ອມເນາະ. ໄດ້ອອກກຳລັງກາຍ ຫຼຸດຢູ່ຈັກ 2 ໂລ. ອໍ ໂອເຄ ໂອເຄ. ໂອເຄແລ້ວນະ. ຂາຍປີ້ ເອີ ຢູ່ນີ້ກໍມີຂາຍປີ້ ຊື້ຢູ່ໃນກໍໄດ້ ຢູ່ນອກກໍໄດ້. ນີ້ໄດ້ທາງຂຶ້ນ. ເລີ່ມຕົ້ນຂອງການເດີນທາງພີ່ນ້ອງ. ຈຸດເລີ່ມຕົ້ນພວກເຮົາຊິຂຶ້ນໄປນີ້ລະ. ປີນີ້ເອົາໄວ້ຢູ່ນີ້ບໍ່? ບໍ່ ເກັບໃຫ້ເພິ່ນນີ້. ອໍ ໃຫ້ເພິ່ນໄປ ແຈ້ງປີ້ ໄປ ຂຶ້ນເລີຍເນາະ. ຂອບໃຈ ຂອບໃຈ. ຈຸດແຈ້ງປີ້ ຂຶ້ນຈຸດຊົມວິວ ລະວັງລົ້ມເພິ່ນວ່າ. ເອົາ ເພິ່ນເລີຍເປັນວິນເປັນເວນແລ້ວ ມີໄດ້ແນະນຳຂຶ້ນໄດ໋ທຸກຄົນເອີຍ. ເອົາ ເອົາ ຄັ້ງແລກໃນຊີວິດທີ່ຊຸມເຮົາໄດ້ມາເຫັນບ່ອນງາມໆ ພີ່ນ້ອງ. ໃຊ້ເວລາປະມານ 30 ນາທີປະມານນີ້ ເຮົາຊິຂຶ້ນໄປເລື້ອຍໆ. ໂອ້ຍ ໄດ້ກຳລັງ ຄັກເນາະ ຄຸ້ມຄ່າຂະໜາດມາທ່ຽວສຸດນີ້. ອໍ ໂທ້ ນະ ໄປທ່ຽວໃຫ້ມັນສຸດ ພີ່ນ້ອງເອີຍ. ຜູ້ໃດຢາກມາເຫັນດ້ວຍຕາໂຕເອງກະມາໄດ້ນີ້ ແຕ່ວ່າຂ້ອຍນີ້ຍ່າງຂຶ້ນນີ້ຄ່ອຍໄປເດ້. ທຳມະຊາດນີ້ ໂອ້ໂຫ ນີ້ ມີບ່ອນເຂົາເຮີຖິ້ມຂີ້ເຫຍື້ອ ຖິ້ມກະຕຸກນ້ຳຮຽບຮ້ອຍນີ້ ມີເຮີຖິ້ມຊະຊາຍ. ນີ້ ແຕ່ລະຈຸດ ແຕ່ລະຈຸດຈະມີຖັງເກັບຂີ້ເຫຍື້ອ. ເມື່ອຍລະ ເກັ່ງເດ້ເຂົາເຈົ້າກະພຸ້ນ. ໂອ້ໂຫ ເຮົາຊິໄດ້ພັກຜ່ອນໄປເລື້ອຍໆ ເປັນຍ່ານເປັນຍ່ານ. ພຸ້ນ ທຳມະຊາດພູຜາຫີນ ພີ່ນ້ອງເອີຍ ມີແຕ່ບ່ອນຄັກໆ. ເມື່ອຍກໍພັກໄປນຳ ພີ່ນ້ອງເອີຍ ຂໍຍ່າງໄປນະ ເປັນໂຂເຫຼັກໄປເລີຍ ບ່ອນຍ່າງໄປສະດວກສະບາຍ ມີຊາວຈັບພ້ອມ ປ້ອງກັນ ຜູ້ນ້ອຍໄປກໍໄປໄດ້ ຜູ້ໃຫຍ່ໄປສະດວກສະບາຍ ຜູ້ເຖົ້າໄປກໍໄປ. ສັນຍານອິນເຕີເນັດເຕັມເລີຍແຖວນີ້. ທີມງານເຂົາເຈົ້າມາກໍເມື່ອຍກັນ ພັກຜ່ອນໄປນຳ. ໂທ້ ໂອ້ໂຫ ອັນນີ້ຈະເປັນຕົ້ນໄມ້ທີ່ວ່າເຂົາເອີ້ນວ່າມະຍົມ ມະຍົມປ່ານີ້ ອັນນີ້ຄ້າຍໆຄືຕົ້ນກະບອງເພັດ. ອໍ ໂທ້ ໄປ ຂຶ້ນໄປເລື້ອຍໆ. ໂອ້ໂຫ ໄປ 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 ໄປທ່ຽວນຳກັນພີ່ນ້ອງ. ເອົາ ຍັງມີທັນເຄິ່ງເດີພີ່ນ້ອງເດີ. ບ່ອນທີ່ເຮົາຊິຂຶ້ນໄປນີ້ສູງເຕີບແຫຼະ. ອັນນີ້ຕົ້ນນັ້ນນີ້ ບາງຊ່ວງມັນກະປົງເບີໄມ້ກະງາມເດ້ ເຕັມໄປດ້ວຍປ່າໄມ້ ຕົ້ນໄມ້ໄຮ່ສ່ວນຫຼາຍ. ນີ້ ອັນນີ້ມະຍົມປ່ານະ ເຂົາກໍປົກປັກຮັກສາອະນຸລັກໄວ້ຢູ່ນີ້. ລົງມາແລ້ວເນາະ. ໂດຍ. ງາມບໍ່? ຢູ່ເທິງງາມບໍ່? ງາມ. ອໍ ໄປ ເຮົາຊິຂຶ້ນໄປເລື້ອຍໆ. ເຂົາເຈົ້າລົງມາແລ້ວ ຜູ້ລົງຜູ້ຂຶ້ນ. ທຳມະຊາດພູຜາປ່າດົງ ໂອ້ຍ ສຸດຍອດເລີຍພີ່ນ້ອງເອີຍ. ນ້ຳນີ້ຈະໄຫຼເກວເວນໄປແຖວນີ້ເລີຍ ນ້ຳກໍໃສໆນະ. ອັນນີ້ໃບກອຍ ນີ້ເບີ ອັນນີ້ເບີກອຍແລ້ວ ອັນນີ້ນະ ກອຍຈາກທຳມະຊາດເຮົານີ້. ເວລາເຮົາໄປຕົ້ມໜໍ່ໄມ້ນະ ເອົາເບີອັນນີ້ເດີ ໄປໃສ່ເດີ ນີ້ ນີ້ ມັນຈືດໄວໄດ໋. ນີ້ ຕົ້ມໜໍ່ໄມ້ທີ່ວ່າມັນຫຶ່ນໆ ເອົາໂຕນີ້ໄປຕົ້ມໃສ່ນຳ ໃບກອຍ. ໃບກອຍນີ້ເປັນພືດຊະນິດໜຶ່ງ ຕັ້ງແຕ່ສະໄໝປູ່ຍ່າຕາຍາຍເຮົາລະກິນຕາງເຂົ້າແຕ່ເກົ່າ. ເມື່ອຍຫຼາຍເຕີບເນາະ. ไม่เท่าไหร่ค่ะ ໂອ້ ມາແຕ່ໄທເນາະ. ພີ່ນ້ອງຊາວໄທກໍມາທ່ຽວໄດ໋. ไม่เท่าไหร่ ບໍ່ເມື່ອຍປານເລີຍ. ຄົນປະມານແສນປາຍ. ໃຜມັກຜະຈົນໄພແອັດເວັນເຈີ ເດີນທາງມາໄດ້. ໂອ້ຍ ສະບາຍດີ. ສະບາຍດີ ສະບີດາຍ. ໄດ້ຄ່ະ. ໄດ້ເນາະ. ໄວໆໆ. ໂອ້ ມາແຕ່ໄທເນາະ. ຄ່ະ. ວັດ ຈັງຫວັດພະເລີ? ຢູ່ນະຄອນພະນົມນີ້. ຢູ່ນະຄອນພະນົມ. ຄ່ະ. ໂອ້ ຂ້າມຂອງໄປ. ຄ່ະ. ໂຕ ພີ່ນ້ອງຊາວໄທມາທ່ຽວ. ລົງເລີຍເນາະ. ເມື່ອຍລະ. ງາມບໍ່ຢູ່ເທິງ? ປາດ ໂຄດງາມເລີຍ. ສຸດຍອດເລີຍເນາະ. ໂອ້ ເກັ່ງເນາະບັກຫຳເນາະ. ແມ່ພາໄປ. ໄປ ເຮົາກໍຂຶ້ນໄປນີ້ລະ. ຄົນນີ້ມີຮາດຈັກມື້ເລີຍນະ ຄົນມາຫຼາຍ. ຍັງໄດ໋. ໂອ້ຍ ຢູ່ເທິງພຸ້ນ. ພັກຜ່ອນລະ. ໂອ້ ໄປກັນຕໍ່. ໄປຕໍ່ ໄປຕໍ່. ກໍຢືນຖ່າຍຮູບ. ຖ່າຍຮູບເນາະ. ຢືນຖ່າຍຮູບ ໄມ່ໄດ້ເໜື່ອຍ. ເອີ ໄມ່ໄດ້ເໜື່ອຍ. ໂອ້ ເກັ່ງໆ ເພິ່ນວ່າບໍ່ເມື່ອຍ. ເປັນແນວເລີ ໂອເຄບໍ່? ບໍ່ ບໍ່ ໂອ້ ໄປເລີຍເນາະ. ບໍ່ປານເດີ. ເອີ ຍັງບໍ່ທັນເຄິ່ງນະ ໄປເລີຍ. ໂອ້ ເອົາ ຜູ້ເລີຍມັກອອກກຳລັງກາຍ ມາຍ່າງອອກກຳລັງກາຍຢູ່ນີ້ ໂອເຄ. ພັກຜ່ອນກ່ອນ ເມື່ອຍຫຼາຍເຕີບ. ຢ່າບອກວ່າເໜື່ອຍ ຄືຕ້ອງບອກວ່າ ເອີ ຢືນຖ່າຍຮູບເນາະ. ຄັ້ງແລກໃນຊີວິດທີ່ມາປະຈົນໄພແບບນີ້. ແຕ່ເກົ່າເຄີຍຍ່າງປ່າຢູ່ນະ ແຕ່ອັນນີ້ມັນຄົນລະຟີລເລີຍນີ້. ໂອ້ໂຫ ແບບດຽວເຮົາຍ່າງເຫີນໆ. ເປັນໃດ? ຄັກເນາະ. ຄັກ. ໄດ້ຍ່າງອອກກຳລັງກາຍ ຄັກ ທັງເມື່ອຍ ທັງເມື່ອຍ ທັງມ່ວນເນາະ. ຂ້າງບົນມີເຊເວັ່ນນະ ມີເຊເວັ່ນເນາະ. ເຮົາໄມ່ຕ້ອງລີບ ເຮົາໄມ່ຕ້ອງລີບ ເຮົາໄມ່ຕ້ອງລີບ. ຄ່ອຍໄປຄ່ອຍມາ. ແມ່ນ ເຮົາຖ່າຍຮູບທຸກ 100 ພາບກ່ອນ. ແມ່ນຢູ່. ແຕ່ວ່າຫຼາຍທີ່ສຸດຄືໃບກອຍນະ. ນີ້ ອັນນີ້ບ້ານນີ້ພໍ່ເອີ້ນຫຍັງອັນນີ້? ໃບອະໄລນະ? ມີບໍ່? ບ້ານເຈົ້າມີບໍ່? ໄມ່ມີ. ໄມ່ມີເນາະ. ໃບກອຍ. ກອຍ ບ້ານຂ້ອຍ ກອຍ. ເອີ ກອຍ ກອຍຄືກັນເນາະ. ແມ່ນ ກອຍຄືກັນ ກຳລາວຄືກັນ. ເອີ ຫັ້ນເດ ຫຼາຍໆເດ້. ກອຍນີ້ ໄປຂຸດໄປອັນເຮັດໃສ່ຢູ່ນີ້. ແຕ່ເກົ່າແລກິນຕາງເຂົ້າ ສະໄໝໂບລານ. ໄປຂຶ້ນກ່ອນເລີຍລະ. ເອົາຂຶ້ນກ່ອນ. ກອຍຄ່ະ. ອໍ ມີສາຍໄຟດຶງຂຶ້ນໄປເລີຍເນາະ ໄຟນີ້ຮອດເນາະ. ສາຍໄຟອິນເຕີເນັດ. ມີຮູ້ສາຍໄຟ ມີຮູ້ສາຍອິນເຕີເນັດ ໜ້າຈະເປັນສາຍໄຟ. ອໍ ເກັ່ງເນາະ ລູກສາວບໍ່? ນ້ອງ. ນ້ອງ ໂອ້ ເກັ່ງເນາະອີ່ຫຼ້າເນາະ ໄປ. ຊິຮອດແຫຼະ. ຊິຮອດແລ້ວຫວາ. ໂອ້ຍ ນີ້ແມ່ນຫາກະເຄິງມີຈັກ ເອີ ໄຫຼໄຂ່ຍ້ອຍແລ້ວ. ເປັນເລີ ເມື່ອຍບໍ່? ເມື່ອຍເນາະ ເຊົາພັກກ່ອນ. ມາຈັກຄົນ? ມາຫຼາຍຄົນ. ຫຼາຍຄົນ. ມາແຕ່ທາງເລີ? ດົງເຫັນ. ດົງເຫັນ. ໂອ້ ມາຄືດຽວຊັ້ນນະ. ພໍມາເມືອງພີນ. ແຕ່ວ່າຢູ່ວິລະ. ແມ່ນ. ໂອ້ ຜູ້ໄທວິລະບໍ່? ແມ່ນ. ໂອ້ ແຕ່ມາຢູ່ດົງເຫັນ. ແມ່ນ. ໂອ້ ມາໄກຄືກັນເນາະ ມາທາງດີ. ເຄີຍຈະຮອດລະ. ມາເຈີຜູ້ສາວດົງເຫັນ. ສາວວິລະ. ສາວວິລະ. ຄັກເນາະ ທັງມ່ວນທັງເມື່ອຍ. ຄັກຫຼາຍ ແລ້ວກໍເມື່ອຍຫຼາຍ. ຄັກຫຼາຍ ເມື່ອຍຫຼາຍເນາະ. ໄປ ໄປຕໍ່ ຜູ້ຂຶ້ນຜູ້ລົງ ພາກັນເຊົາເມື່ອຍເປັນແຖວຢູ່ລຸ່ມ. ໄຫວໄໝຄຸນແມ່? ໄຫວບໍ່ໄຫວລະລູກເອີຍ. ໄປເລີຍເນາະ. ໄຫວບໍ່ໄຫວກໍຕ້ອງລຸຍ. ອໍ ໂອ້ຍ ປາຍທາງຂອງເຮົາຊິໄປພຸ້ນແຫຼະ ຍັງອີກໄກເຕີບ. ລົງເລີຍເນາະ ຊຸມເຈົ້າເນາະ. ຊຸມເຮົາຂຶ້ນ ເຈົ້າລົງ. ກຳໄລຊີວິດລ້ວນໆ. ປູ້ ບ່ອນ ຜູ້ເຫຼືອຢ້ານຄວາມສູງນີ້ ບໍ່ຕ້ອງຂຶ້ນມາກໍໄດ້. ໂອ້ຍ ໄຄແຕ່ວ່າມີຮົ່ມໄມ້ຢູ່ ຮົ່ມໄມ້ໃຫ້ພັກໃຫ້ເຊົາຢູ່ພີ່ນ້ອງ. ແຕ່ວ່າຂຶ້ນມາຍາມເດືອນ 5 ນີ້ຄືຊິແດດຮ້ອນແຮງກວ່ານີ້. ອັນນີ້ເຮົາມາຊ່ວງໜ້າຝົນນີ້ໂອເຄ. ໂຕນີ້ທາງໄປພຸ້ນນີ້ຕ້ອງໄດ້ເສຍເງິນອີກເພີ່ມເຕີມອີກໄດ໋ ຢູ່ນີ້ໄດ໋. ເບິ່ງທາງຍ່າງກໍເມື່ອຍລະ. ຮະ? ຫ້າມຜ່ານເນາະ. ວ່າເບິ່ງທາງຍ່າງກໍເມື່ອຍລະ. ອໍ ຫ້າມຜ່ານໄດ໋ ເຂົາເວົ້າໄດ໋. ເຂົາເຈົ້າມີເຮືອໄປທາງ ຫ້າມຜ່ານພຸ້ນ. ໜ້າຈະຂີ່ສະລິງອັນນີ້ ພຸ້ນ ຜູ້ໃດຂີ່ສະລິງໄປພຸ້ນໄດ໋. ຂີ່ສະລິງຫ້າມພຸ້ນອັນນີ້ນະ. ບ່ອນທີ່ພີກໍຈະມີທຸກຈຸດເນາະ ຕາມເສັ້ນທາງ. ພຸ້ນ ຖ້າວ່າຜູ້ໃດຢາກໄປຮອດຈຸດນັ້ນລະ ເສຍເງິນ 380,000 ກີບ ຜູ້ໜຶ່ງ ໃຫ້ແມ່ນໄປຮອດພຸ້ນໄດ້. ສາຍໂຄເຮີ້ຍ ສາຍໂຄ. ນີ້ ມີຂົວຍ່າງ. ໂອ້ ຂີ່ຕາມຂົວແລ້ວກໍໄປໄຕ່ຂົວອູ່ພຸ້ນ. ໄປໄຕ່ຂົວອູ່ແລ້ວກໍໄປພຸ້ນ ກ້ຽວໄປພຸ້ນ ກ້ຽວໄປພຸ້ນ. ພຸ້ນ ເຮົາຕ້ອງໄດ້ເສຍເງິນ 380,000 ແລ້ວໄປຮອດພຸ້ນໄດ້. ໄປຮອດພຸ້ນເລີຍເນາະ. ໂອ້ ຈະຄືເຂົາເອົາມາຕັ້ງມາຢອງໄວ້ນີ້ ເປັນຕາຢ້ານມັນຕົກເລີຍ. ສົກງົກເຊັກເງັກ ທຳມະຊາດສຸດງາມເລີຍແຖວນີ້. ປາໂຕ ແບບຢູ່ພາບພະຍົນເນາະ ແບບເຮົາເບິ່ງໜັງຝຣັ່ງຫັ້ນນະ. ເປັນເລີ ເອີ້ນຫີນນຳເນາະ ມັນເປັນໜາມບາດຄົມເດ້ ລົ້ມທີນີ້ບາດເຈັບໄດ້. ເອົາ ປາໂຫຍ ອັນນີ້ເຂົາເອີ້ນ ອັນນີ້ເນາະ ເຂົາເອີ້ນຂຸນກອງແລ່ນີ້ ເຫັນແລ້ວພີ່ນ້ອງເອີຍ. ຊົມເຂົາເອີ້ນຂຸນກອງແລ່ນີ້ນະ. ຍັງບໍ່ທັນຮອດພຸ້ນ ຢູ່ບ່ອນທີ່ເຮົາຊິໄປພຸ້ນແຫຼະ ຢູ່ເທິງ. ໂທ້ ເອົາ ພວກເຮົາມາກັນສາມຄົນມື້ນີ້. ໂຕນີ້ທຳມະດາເອົາຜູ້ສາວມາທ່ຽວ ພາແຟນມາທ່ຽວ. ໂອ້ ເພື່ອຈະຮອດແລ້ວ. ປາໂທ້ ສະອອນທຳມະຊາດ ງາມແທ້ງາມຫວາພີ່ນ້ອງເອີຍ. ຮອດແລ້ວບໍ່? ອໍ ຄືເມີໄວແທ້ ລົງລະ? ເມື່ອຍແລ້ວເນາະ ເມື່ອຍແລ້ວລົງແຫຼະ. ເກັ່ງເນາະ ໂຕສອງຄົນເນາະ. ຊິໄປທາງພຸ້ນ ຮະ? ຊິໄປທາງພຸ້ນ ມັນຍັງຊິໄປທາງພຸ້ນຕໍ່. ໄປທາງພຸ້ນຕໍ່ອີກ? ແມ່ນ. ປາໂທ້ ເກັ່ງກວ່າຂ້ອຍແລ້ວ ເຈົ້ານີ້. ເອົາ ເຄີຍຈະຮອດແລ້ວ ຍັງອີກ ໜຶ່ງ ສອງ ສາມ ສາມພັກ ພັກທີສາມແມ່ນຮອດເລີຍ. ໂອ້ ປະ ເຮົາຊິຂຶ້ນໄປເຊົາເມື່ອຍຢູ່ເທິງພຸ້ນແຫຼະທຸກຄົນນະ. ໄປມັນສຸດ ຂຸດໃຫ້ມັນເຖິງ. ນີ້ ຂີ້ຫີນນີ້ມີທຸກຮູບແບບເລີຍ ຂີ້ຫີນນີ້ ນີ້ ມັນຄ້າຍໆຄືກະໂຕກກໍມີ ຄ້າຍໆຄືຄົນມາຢອງເຊື່ອກໍມີ. ໂທ້ ພູຫີນນຳເນາະ. ໂອ້ຍ ເມື່ອຍ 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 ເມື່ອຍ. ແມ່ນ ໂອ້ ຕັ້ງອະລັງການເລີຍ. ຂ້ອຍເວົ້ານີ້ໜ້າຈະງາມທີ່ສຸດແຫຼະໃນປະເທດລາວເຮົານະ ແຫຼ່ງທ່ອງທ່ຽວນີ້ເບີໜຶ່ງເລີຍຢູ່ນີ້. ພຸ້ນ ຂີ່ສະລິງໄປຮອດພຸ້ນກໍໄດ້ ຮອດພຸ້ນເລີຍ ຈຸດຂີ່ສະລິງ. ຜູ້ເລີຢ້ານຄວາມສູງນີ້ມາບໍ່ໄດ້ຢູ່ນີ້ ຫົວໃຈວາຍ. ໂອ້ ໂອ້ ເຈົ້າຮອດກ່ອນຂ້ອຍເນາະ ເປີດພັດລົມເຊີຍເລີຍ. ຮອດແລ້ວ ຮອດແລ້ວ ຮອດແລ້ວ. ອ້າວ ຮອດລຽບຮ້ອຍພີ່ນ້ອງ ຈຸດຊົມວິວຂຸນກອງແລ່. ໂທ້ ດຽວຂີ່ຍົນເລີຍ ມັນຈະເປັນຂອບເຂດບໍລິເວນພູພຽງນະ ເປັນທົ່ງໄຮ່ທົ່ງນາຊາວບ້ານ. ໂອ້ໂຫ ພຸ້ນ ຈະມີຈຸດສຸດທ້າຍຢູ່ພຸ້ນ. ເຫຼືອຄຳບັນຍາຍ ມີທັງຕິ ຕິເລີຍ ສຸດຍອດ ໄມ່ມີທີ່ຕິ ບໍ່ມີບ່ອນຕິເລີຍ. ໂທ້ ງາມພິລຶກພິໂລ ງາມອີ່ຫຼີ ງາມອະຫຼໍ ແຕ່ເປັນຫຼັງຄານີ້ ບ້ານພັກນີ້ຢັງຢາຍໄປໃນນີ້ເລີຍ ແມ່ນໝົດສະຖານທີ່ພັກ ຮອງຮັບແຂກທ່ອງທ່ຽວມາຈາກຕ່າງປະເທດ ຂີ່ລົດກຽວໆໄປຫັ້ນ ເສັ້ນທາງພຸ້ນ ລົດຊິງໄປພຸ້ນເດ້ ພຸ້ນເດ້ ພຸ້ນ ບ່ອນຂັບລົດ ເປັນມື້ໜຶ່ງ ໂອກາດໜຶ່ງທີ່ພາພໍ່ແມ່ພີ່ນ້ອງມາທ່ຽວຊົມພູຜາປ່າໄມ້ ຈຸດນີ້ຈຸດຂີ່ສະລິງນີ້ ໄປພຸ້ນ ຄັກເນາະ ໂຕນີ້ຂີ່ໄປພຸ້ນ ຂີ່ໄປພຸ້ນແລ້ວຂີ່ມາພີ້ ມາລົງນີ້ ຕ້ອງໄດ້ເສຍເງິນເພີ່ມ ຈະມີໄກຢູ່ ເພິ່ນເສື້ອກະແຈ ເວລາຫຼິ້ນແລ້ວກໍຍ່າງລົງເລີຍ. ອ້າວ ໂອ້ຍ ຮ້ອນແດດເນາະ ໃຄແຕ່ມີຮົ່ມແດ່ໜ້ອຍໜຶ່ງ. ມາຮອດແລ້ວກະ ຄືທຸກຄົນໄດ້ເຫັນເດີທຸກຄົນເດີ ເຮົາຂຶ້ນມານີ້ເຮົາຈະເຫັນຈຸດຕ່ຳໆນີ້ຫຼາຍຈຸດນະ ໂດຍສະເພາະຄືແມ່ນ້ຳນີ້ມັນຈະເປັນເອາະບໍ່ຢູ່ຫັ້ນ ຢູ່ສຸດຫັ້ນ ບ່ອນຕົ້ນ ບ່ອນປ່າໄມ້ ມັນໄຫຼມາ ມັນຈະມີບ່ອນໄປເລີຍເດ້ ນ້ຳນີ້ມັນຈະເປັນນ້ຳຂັງນະ ເປັນນ້ຳຈືດນ້ຳຂັງ ໄປສຸດຢູ່ຫັ້ນ. ສະນັ້ນເໝາະສຳລັບການລ້ຽງປາ ເຂົາເຈົ້າຈະເອົາປາມາປ່ອຍ ປ່ອຍປາແບບທຳມະຊາດເລີຍ. ໂຕນັ້ນກໍເປັນນ້ຳຂັງຄືກັນນະ ນ້ຳມັນຈະໄຫຼເອາະບໍ່ຈາກພູຜາໂຕນີ້ນະ. ອັນນີ້ຄືຂຸນກອງແຮ່ພີ່ນ້ອງເອີຍ. ໄປ ບາດນີ້ພວກເຮົາກໍຊິໄດ້ພາທຸກຄົນລົງໃນບາດນີ້ນະ ເມື່ອຍລະ. ຫຼາຍໆຄົນກໍມາຖ່າຍຮູບມາເຊລຟີຢູ່ນີ້ ຂຶ້ນມາຖ່າຍຮູບແລ້ວກໍລົງປະມານນີ້. ມັນສູງນະ ຍ່າງຂຶ້ນມາເພື່ອຊິຮອດ ເມື່ອຍ. ໂອເຄ ຄັກເນາະ ກັນເລີຍເນາະ ກັນເລີຍແມ່ນບໍ່? ງາມແມ່ນບໍ່? ງາມ ຂອບໃຈເດີ. ວິວງາມ ຄົນກໍງາມ ງາມໝົດເລີຍ. ລົງແລ້ວບໍ່ບາດນີ້? ປະ ຂຶ້ນມາແລ້ວກໍລົງໃນແບບນີ້. ເຮົາຊິລົງໄປແລ້ວທຸກຄົນເອີຍ ເມື່ອຍລະ ເມື່ອຍຢູ່ ມັນແດດ ອາກາດມັນຮ້ອນຫຼາຍ. ເວລາຕອນນີ້ກໍພໍດີ 12 ໂມງ ຕອນທ່ຽງໆພໍດີນະ. ເຮົາກໍຊິຄ່ອຍລົງລະບາດນີ້. ມາເຫັນແລ້ວກະທຸກຄົນກໍໄດ້ເຫັນນຳ ໄດ້ເບິ່ງນຳເດີພີ່ນ້ອງເອີຍ. ໂຕ ເມື່ອຍເນາະ ເຊົາຫຼາຍໆເທື່ອເລີຍເພື່ອຊິຮອດ. ນັບເທື່ອບໍ່ໄດ້ ທຸກຄົນຕ້ອງໄດ້ເຊົາເມື່ອຍ ຍ່າງນຳ ພັກນຳ. ໂອ້ໂຫ ສະອອນທຳມະຊາດນີ້ແຫຼະຂ້ອຍ. ອັນນີ້ລະເຂົາເອີ້ນວ່າຫີນໜາມໜໍ່. ໂອ້ ຂຶ້ນກໍເມື່ອຍ ລົງກໍເມື່ອຍນະ. ອັນນີ້ຄືລົດຊາດສີສັນໃນການທ່ອງທ່ຽວທຸກຄົນເອີຍນະ. ຄັ້ງແລກໃນຊີວິດທີ່ພາພໍ່ແມ່ພີ່ນ້ອງເຮົາມາທ່ຽວທີ່ຂຸນກອງແຮ່ທຸກຄົນເອີຍນະ. ເປັນສະຖານທີ່ທ່ອງທ່ຽວແຫ່ງໃໝ່ຂອງ ສປປ ລາວເຮົາ. ສະຖານທີ່ແຫ່ງໜຶ່ງທີ່ງາມໄປໂດຍທຳມະຊາດທຸກຄົນເອີຍ. ເຂົາເຈົ້າປັບປຸງຕົກແຕ່ງ ໂອ້ໂຫ ງາມ ມີໂຂເຫຼັກຍ່າງໄປ. ເຮົາເມື່ອຍເຮົາກໍເຊົານະ ຄ່ອຍໆຍ່າງຂຶ້ນມາ ຜູ້ເຖົ້າເຂົາຍັງຂຶ້ນໄດ້ນະ. ເອົາ ຫວັງວ່າສະຖານທີ່ແຫ່ງນີ້ກໍຈະມອບຄວາມສຸກໃຫ້ທຸກຄົນທີ່ໄດ້ເຂົ້າມາຕິດຕາມ ແລະ ຮັບຊົມນະ. ວັນນີ້ເຮົາຊິໄດ້ເດີນທາງໄປອີກທຸກຄົນ ໄປໝູ່ບ້ານຕໍ່ໄປເລື້ອຍໆກ່ອນນະ. ສຳລັບການທ່ອງທ່ຽວທີ່ຂຸນກອງແຮ່ກໍ ພໍຊິຫອມກໍຊິໄດ້ໂຈະຄລິບສ່ຳນີ້ທຸກຄົນເດີ. ຂອບອົກຂອບໃຈທຸກຄົນທີ່ໄດ້ເຂົ້າມາຕິດຕາມຮັບຊົມເດີ. ເອົາໄວ້ວິດີໂອຕໍ່ໄປເຮົາຈະພົບກັນໃໝ່ນະ. ອັນນີ້ຄືແຫຼ່ງທ່ອງທ່ຽວຂຸນກອງແຮ່ ເມືອງຫີນບູນ ແຂວງຄຳມ່ວນ ພີ່ນ້ອງເອີຍ ຢູ່ໃນປະເທດລາວເຮົາແຫຼະ ເປັນພາກກາງທຸກຄົນ. ເອົາ ພົບກັນໃໝ່ວິດີໂອຕໍ່ໄປ. ສຳລັບວິດີໂອນີ້ໄປກ່ອນ ບາຍບາຍ.